वैकुण्ठलोकप्राप्त्यार्थे साधारणार्थे सम्भसङ्गपिण्डोदान श्राद्ध सङ्कल्पितं सङ्कल्पकाले ଛାଡ଼ିଦିଅନ୍ତୁ ଭବନ୍ତ୍ୟ। ବାପାଙ୍କ ନାଁ ଧନୁ। ନାଇଁ, ତିନି ପୁରୁଷ ତ, ଚାରି ପୁରୁଷ। ଓ ଭୁବସ୍ୱ। ସମସ୍ତେ ମିଶିକି ନା? ହଁ, ବଢ଼ିଆ। ओम सुनि सङ्कल्पिते कर्माणि सिद्धिरस्तु। जावतमयां सिद्धि सङ्कल्पमस्तु। वापरिपक्षां नमस्कार कर। ददाग्रतो दूरमुदैति दैवं ततो सन्तस्यङ्गातदैवैति दुरगम्यं ज्योतिकां तन्मे मनः स्वसङ्कल्पमस्तु। ॐ दीपस्थाने दीपस्थापनं, मण्डलस्थाने मण्डलकरणं, ତିଳଦେବ ପୁଷ୍ପ ସହିତେନ ବିକରଣଂ, ଶ୍ରାଦ୍ଧ ଦେଶେ ଗମନଂ। ଡାହାଣ ହାତରେ ମୁଠା କରିକି ରଖନ୍ତୁ, ମୁଣ୍ଡରେ ଛୁଆଁ। ବାପା ଜେଜେବାପା ସମସ୍ତଙ୍କୁ ମନ ମଧ୍ୟରେ ସ୍ମରଣ କର। ବହୁତ ପିଲାଙ୍କ ମୁଣ୍ଡରେ ଟିକେ ଛୁଆଇଁ ଦିଅନ୍ତୁ, ମନରେ ଟିକେ ସ୍ମରଣ କରିଦିଅନ୍ତୁ। ଓମ୍ ସ୍ୱାଗତ ମୟାଙ୍ଗ ସମ୍ପ୍ରଦୟାମସ୍ତୁ, ସମ୍ପ୍ରଦୟାମି ନିମନ୍ତ୍ରଣୟା ନିମନ୍ତ୍ରଣ ସମାଜଂ ମତେ ଦିଅ। ଶ୍ରାଦ୍ଧ ମଣ୍ଡଳେ ପୂଜିତାୟଂ। ଓಂ ପୂଜିତାର୍ଥ ପ୍ରତି ମୟା କୟନଂ ତଦପରି ନାଗେଶ ଗୋତ୍ରାୟଂ ଶ୍ରୀମାନ ମାନସରଞ୍ଜନ ଦାସ ତସ୍ୟ। ଗୋଟିଏ ଗୋଟିଏ ଏଠିକି ଦିଅ। ପିତୃ ପିତାମହଂ ପିତାମହ। ଓಂ ୟା ଗଚ୍ଛ, ଓಂ ଇହ ତିଷ୍ଠ, ଓಂ ଅତ୍ରାଧିଷ୍ଠାनं କୁରୁ, ମମ ପୂଜା ଗୃହେ ତ୍ୱାଂ ଦଶମୁଦ୍ରାଂ ଦର୍ଶୟତେ। ଆବାହନ ସଂସ୍ଥାପନ ସନ୍ନିଧାନ ସଂयोधान ସକలీକରଣ ଅବଗୁଣ୍ଠନ ଧେନୁମୁଦ୍ରାଂ ମହାମୁଦ୍ରାଂ ଅମୃତି ଗୁହ୍ୟଂ ଦଶ ମୁଦ୍ରାଂ ଦର୍ଶୟତଂ ତପରି। ଗୋଟିଏ ଗୋଟିଏ ଦିଅ ଏଠି, ହାତ ଲଗେଇ ଯିବ। ଶ୍ରୀ ପ୍ରତିକାମ ନମଃ, ତଦପରି ପଦାସନାୟ ନମୋ ନମଃ। ତଦପରି ପିତୃ ବାପାଙ୍କ ନାଁ ହେଲା ଝୁଲେଇ ଦେବେ ଅର୍ଘ୍ୟଂ ସ୍ୱାହା। ତାଙ୍କ ବାପା ହେଲେ କରୁଣାକର ଦେବେ ଅର୍ଘ୍ୟଂ ସ୍ୱାହା। ଗୋବିନ୍ଦ ଦେବେ ଅର୍ଘ୍ୟଂ ସ୍ୱାହା। ଅର୍ଘ୍ୟೋ ଅର୍ଘ୍ୟଂ ଅର୍ଘ୍ୟ ଅର୍ଘ୍ୟପତି ଗନ୍ଧୋ ନମଃ। ଗନ୍ଧୋଦ୍ୱାରଂ ପୁରାଧସ୍ୟାଂ ନିତ୍ୟ। କୁଆଡ଼େ ଲଗେଇଛ? ହାତ ଲଗେଇଛ। ଏଷୋ ଗନ୍ଧୋ ନମଃ। ଶ୍ରେଷ୍ଠେ ଲକ୍ଷ୍ମୀଶ୍ଚ ପତନା ଅହୋରାତ୍ରିଂ ପାର୍ଶ୍ୱ କ୍ଷେତ୍ରାणि रूपमयि सनु जातिमिनि सणमयि साणं सर्वलोकमयि साणं शिरसे पुष्पाणि। मल्यपुष्पं रतन पुष्पसहितेन नैवेद्यं। ॐ चरण चापगुण्ठनं नाथेन मुद्रा महामुद्रां अमृतीवनमङ्गलानि। ସବୁଠୁ ବଡ଼ ବତକ ଲାଷ୍ଟ।